सखी हेलो चल ना बोला ये तो देवी मंदिर को आमे पहुंची गलेनी हेलो चल ना चल ना मंदिर भीतर को प्रवेश करी देमा को पूजा अर्चना करबा ठीक है ई संगति हेलो चल बोला चल सुंदरी माने किए से रूपमय त्रिपुर मोहिनी धन्य धन्य विधाता नहीं नहिबे अवनिंद सुंदरी छाड़ी जीवा नुहे प्रयोजन करी बलात्कार करिबा हरण वाह वाह वर्णन मु करिबि केमंते अंगे अंगे झरुअछि अमृत झर धन्य सुंदरी गरी नव किशोरी धन्य सुंदरी मूर्छी के पारिब ए मूर्छी के पारिब भोगन करी धन्य सुंदरी चाले रसवती छुड़े की रंगे तोर हाथ भंगे चाहे अपांगे ए तरुणी को हीरा कहा कुमारी धन्य सुंदरी सविता ए स्वर्ण सिंकुली करने राजिता से ए पेशरे सर सर सबु धरी धन्य सुंदरी सुंदरी गणे शाड़िया संगरे मोर
ଦିବାରତି ସଦାବେଳେ କରିଥିବି ଗୋଳାର ମାଳି ତୁଲ୍ୟ। ଦେଖନ୍ତୁ ଦତ୍ତରାଜ, ତମେ ଏଠାରୁ ଆମକୁ ଯିବା ପାଇଁ ବିଦାୟ ଦିଅ, କାହିଁକି ନା ସମୟ ବି ବହୁତ ହେଇଯାଉଛି। ହଁ, ଜେଜେମା ମୋତେ ଖୋଜିବାକୁ ଆସୁଥିବେ। ଦେଖନ୍ତୁ, ଆପଣ ଏଠାରୁ ଚାଲି ଯାଆନ୍ତୁ, କାହିଁକି ନା ଆମେ ହେଉଛୁ ଝିଅମାନେ ଅଛନ୍ତି, ହେଲେ ତମେ ଏଠାରୁ ଚାଲିଯାଅ। କେତେବେଳେ ମଧ୍ୟ ଛାଡ଼ିଦେବନି ଏ ଦୈତ୍ୟରାଜ। ଏ ରୂପମୟ ତ୍ରିପୁର ମୋହିନୀ ସୁନ୍ଦରୀ କଣ ଦିଗ୍ବିଜୟ କାଳେ ଏ ରାଜ୍ୟରେ ମୁଁ ଆସି ଉପସ୍ଥିତ, ନିଶ୍ଚୟ ମୋ ହାତ ମୁଠାକୁ ଟାଣି ଆଣିବି। ତୁମ୍ଭମାନର କଥାରେ ମୁଁ ହଁ ଭରିଯିବି। କହ ହଁ ନା ନାହିଁ। ନା, ଦେଖନ୍ତୁ, ମୁଁ ଆଉ କାହାକୁ ଭଲ ପାଉଛି, ସେଥିପାଇଁ ସେ ମୋତେ କଥା ଦେଇଛନ୍ତି, ଆଉ ତାଙ୍କ ମୁଁ ବହୁତ ଭଲ ପାଏ। ଆଉ ସେଥିପାଇଁ ନା ମୁଁ ତୁମକୁ ତମ କଥାରେ ରାଜି ହେଇପାରିବିନି। ନିଶ୍ଚୟ ମୁଁ ତୁମକୁ ମୋ ରାଜ୍ୟର ସ୍ୱର୍ଣ୍ଣ ପାଟରାଣୀ ସଜେଇ